नमस्कार मु ज्योतिष प्रशांत आपण को मोर टारो कार्ड रीडिंग वीडियो को आपण मानक स्वागत करुच्ची। चलतु आज देखा यही टारो कार्ड रीडिंग वीडियो रे आपणकर पार्टनर कौन लव करेन्ट फिलिंग्स अच्छी आपण प्रति मन रे आपण प्रति से कौन भावुंट से कौन कहवाक चाहूँगी आउ मु डिटेल विस्तीर्ण भाव में ये वीडियो रे मु उपस्थापन करी। जदि मो वीडियो को आप आरंभ शेष पर्यंत देखिए ताल जानीपारे शेष में आपड़ कौन आप पार्टनर करेन्ट फिलिंग्स अच्छी आपड़ जानीपारे। चलतु आरंभ करवा। यही प्रभु जगन्नाथंकर जहाँ आशीर्वाद अच्छी ईश्वर जहाँ कृपा अच्छी आउ कार्ड रे जहाँ बाहर ताही कहबी आपण मैंने हे तो आपण मान सहित मे भी कनेक्ट हो पारे मे भी न हो पारे। जदि भी सेमती किसी प्रोब्लेम अच्छी मत आपड़ कंटाक्ट करेंगे। मोर कंटाक्ट नंबर देती आउ पर्सनल नंबर देती आपड़ चाहिए आपण पार्टनर विषय रे आपण जदि जानवा चाहूँगी आपण को मु जनइबी मोर पर्सनल रीडिंग माध्यम आउ तार जदि भी किसी प्रोब्लेम होची ताहले से प्रोब्लेम रो समाधान बाट खोल मु आपन को रेमेडीज देवी आउ किछटा विकल्प बाट कहबी। देखो जदिओ आपणकर कि आपण पार्टनरंकर मेष राशि वृष राशि मिथुन राशि कर्कट राशि सिंह राशि कन्या राशि तुला राशि विछा राशि धनु राशि मकर राशि कुंभ राशि और मीन राशि होता है। ऑलमोस्ट सब राशि सब कहली जो मे भी आपण सहित कनेक्ट हो पारे मे भी न हो पारे। तथापि देखिबा कौन आपणकर पार्टनरंकर तांकर मनोभाव आपण प्रति रहउची आउ सी आपण ठार कौन पे आशा करूचंती मु पूरा डिटेल कहबी। देखंतु जदिओ भी आपण आपण पार्टनर को खूब भल पाती आपण बहुत दिन हो तांको सांगे अच्छी बहुत दिन है तांकर सब केयर करती बहुत माने जमती एज यूजुअल जमती गोटे लाइफ पार्टनर आउ सेमती भी आउ तादरे कौन कार्य भी कौन क्षेत्र में आपड़ के अवहेलित करती ना आपण पार्टनर प्रति आउ जिते बड़े आपण को एमती एक दिन समय एमती कौन दिन समय ना जो दिन कि आप पार्टनर सहित कौन करचंती ना गपसिप करना कथबार्ता करना कि एंजॉय करना आउ बहुत गुड़े एमती गुड़े मुहूर्त अच्छी जोटा कि आपणकर कौन अच्छी ना जोटा कि मेमोरी होकि रही जाए स्मृति होकि रही जाए जो कथाटा आपड़ भूली पारना कदा भी भूली पारना से कथा को आप भावुं बहुत आउ एमती एक परिस्थिति जोटा क्रिएट होची धीरे धीरे आपण पार्टनर आपण ठारू कौन कर दूरे जावाई आउ बाहाना करुचंती आउ संपूर्ण भाव से दूरे जाउचंती आउ तांको पई आपण को जीवन अधा बोली निज पूरा जलांजलि दे निज को बहुत कष्ट होची जोटा कि आपण चाहूचंती कि हाँ मु आपण पार्टनर सहित जदि आप चाहूँ ना पार्टनर सहित गोटे आगू जावाई गोटे शेष स्पर्श देवाई गोटे जेकोसी गोटे मुहूर्त एमती किसी मुहूर्त को आप अनुभव करुँच जोटा कि आप चाहूना से आपंठ के दूरे जातु बोली आपणकर जो निष्ठापर भल पाइबा जो निष्ठापर तांकर डेडिकेशन थाए गोटे रेस्पॉन्सिबिलिटी थाए गोटे केयर थाए आउ सेटा संपूर्ण भाव में आपणकर हृदय आपणकर मन रे एबे भी जीवित एतिकी कथा से सही रेस्पॉन्सिबिलिटी सही केयरिंग टाकू ये सब कथा सी किसी कि शुणुना कि बुझी भी पारना मे भी कहीं है सब तो ठीक ठाक थिला आउ आपण भितर सहित आपण भितर सहित गोटे खूब निबिड़ संपर्क बहुत दिन संपर्क जोटा कि कहीं क्या छाड़ा परिस्थिति नुहति कि कहीं क्या भूली पारना आउ जिते बड़े एमती किसी अपरतिकर परिस्थिति आसी पहुँच जाऊँगी निजक आप मैनेज करने बहुत कष्ट होची आपण रियली जड़े माने भगवान प्रेमी मनीष आपण चाहती ना कि हाँ जहाँ होना कहीं मोर केवे असुविधा न हो आपण भगवान को बहुत मानती प्रभु हनुमान को बहुत मानती आपण जाओ से प्रभु हनुमान को जिते आप जहाँ गोटे विपद आसला आप हनुमान को आपण कौन करती जनाती जोटा कि आपणकर से विपद धीरे धीरे चली जाए से प्रभु हनुमानकर आजिका दुनिया जाए मॉडर्न सोसाइटी रे आउ आधुनिक दुनिया जीवंत ठाकुर हेले प्रभु हनुमान
ଯିଏକି ଏ ଧରାପୃଷ୍ଠ ଦୁନିଆରେ ଆପଣ ଯେକୌଣସି ମୁହୂର୍ତ୍ତରେ ଡାକିଲେ ବି ନିଷ୍ଠାପର ସହକାରେ ଭଗବାନ ଶୁଣନ୍ତି, ପ୍ରଭୁ ହନୁମାନ ଶୁଣନ୍ତି। ସେ କେବେ କାହାର ଡାକକୁ ଇଗ୍ନୋର କରନ୍ତି ନାହିଁ। ଯେତେବେଳେ ଆପଣଙ୍କ ପାର୍ଟନର ସହିତ ଆପଣ ଗୋଟେ ସମ୍ପୂର୍ଣ୍ଣ ଭାବରେ ଗୋଟେ କ'ଣ ସମ୍ପର୍କ ଏଣ୍ଡ ହେବାକୁ ଯାଉଛି, ଗେମ୍ ଓଭର ହେବାକୁ ଯାଉଛି, ଆଉ ସେଇଠୁ ସମ୍ପୂର୍ଣ୍ଣ ଭାବରେ ଆପଣଙ୍କ ମନ ପରିବର୍ତ୍ତନ ହେଇଯାଉଛି, ଯେଉଁଟାକି ଆପଣ ଚାହିଁଲେ ବି ଯାହା କରିବା ପାଇଁ କିଛି କରିପାରୁନାହାନ୍ତି। ଆପଣଙ୍କର ଆନ୍ତରିକତା ଇଚ୍ଛା ଯାହା ତାହା ସତେ ଯେମିତି ଗୋଟିଏ ମାନେ କ'ଣ ଆମେ କହିବା କି ଗୋଟେ ନିଷ୍ଠାପର ଭଲ ପାଇବା, ଯେ ଆପଣଙ୍କ ପ୍ରତି ତାଙ୍କ ପ୍ରତି ଯେଉଁ ଆପଣଙ୍କ ପ୍ରତି ଆଉ ତାଙ୍କ ପ୍ରତି ଯେଉଁ ଅନ୍ୟାୟଟା ଏଟା କେତେ ଦୂର ସତ୍ୟାତ୍ୟ ଆପଣ ଜାଣିବାକୁ ଚାହୁଁଛନ୍ତି। କିଏ ଜଣେ ନା କିଏ ଆପଣଙ୍କୁ ଜଣେ କିଏ କହିଦେଉଛି, ଆଉ ଯେଉଁଟାକି ଆପଣ ସମ୍ପର୍କ ଭିତରେ ଗୋଟେ ଫାଟ ସୃଷ୍ଟି ହେଉଛି। ଦେଖନ୍ତୁ, ଯେତେବେଳେ ଆପଣଙ୍କର ଏକଥା ଶୁଣୁଛନ୍ତି ବହୁତ ଆପଣଙ୍କୁ କଷ୍ଟ ଲାଗୁଛି, ବହୁତ କଷ୍ଟ ଲାଗୁଛି। ଆପଣଙ୍କୁ କିଏ ନା କିଏ ଗୋଟେ ଖରାପ କଥା କହୁଛି ଆପଣ ପାର୍ଟନରକୁ ନେଇକି। ଯେତେବେଳେ ଆପଣ ପାର୍ଟନର ବିଷୟରେ ଆପଣ ଏ କଥା ଗୁଡ଼ା ଶୁଣୁଛନ୍ତି, ଆପଣଙ୍କୁ ବହୁତ କଷ୍ଟ ଲାଗୁଛି, ବହୁତ ଦୁଃଖ ମଧ୍ୟ ଲାଗୁଛି। ସେଇଠୁ ସମ୍ପୂର୍ଣ୍ଣ ଭାବରେ ଆପଣ କ'ଣ କରୁଛନ୍ତି, ଆପଣ ଜାଣିବାକୁ ଚାହୁଁଛନ୍ତି ସତ କଥାଟା କ'ଣ। ଆକ୍ଚୁଆଲି ଆପଣଙ୍କ ଭିତରେ ଯେତେବେଳେ କମ୍ୟୁନିକେସନ୍ ଗ୍ୟାପ୍ ରହିଯାଉଛି, ଆଉ ଆପଣ ତାଙ୍କ ବିଷୟରେ ଜାଣିପାରୁନାହାନ୍ତି କି ସେ ଆପଣଙ୍କ ବିଷୟରେ ଜାଣିପାରୁନାହାନ୍ତି, କିଏ ନା କିଏ ଗୋଟେ ଅବଶ୍ୟ କିଏ ନା କିଏ ଗୋଟେ ଆପଣଙ୍କ ବିଷୟରେ ଗୋଟେ କିଏ ଆଲୋଚନା କରୁଛି, ଯେଉଁ ଆଲୋଚନାଟା ସମ୍ପୂର୍ଣ୍ଣ ଭାବରେ ମାନେ କ'ଣ ଯେଉଁଟାକି ଖରାପ ସମ୍ପର୍କ ସୃଷ୍ଟି କରିବାର ମୂଳ କାରଣ। ଦେଖନ୍ତୁ, ଯେତେବେଳେ ଆପଣ ଚାହୁଁଛନ୍ତି କି ଆପଣ ପାର୍ଟନରକୁ ନେଇକି କିଏ ଗୋଟେ ମାନେ ମିସୟୁଜ୍ କରୁଛି, ଯେମିତି ଗୁଣିଗାରେଡ଼ି ହେଉ କିମ୍ବା ଗୁଣିଗାରେଡ଼ି କରିକି କିମ୍ବା ବ୍ଲାକ୍ ମ୍ୟାଜିକ୍ କଲେ ଆପଣ ପାର୍ଟନର ଠାରୁ ଦୂରେଇ ନେଇକି ତା ସହିତ ଗୋଟେ ରିଲେସନସିପ୍ ରଖିବା, ଏଇସବୁ ଜିନିଷ ଆପଣ ଶୁଣିବାକୁ ପାଉଛନ୍ତି। ଆଉ ରିଏଲି ଘଟଣାଟି ଘଟିବାକୁ ମଧ୍ୟ ଯାଉଛି। ଯଦି ସେମିତି କିଛି ପ୍ରୋବ୍ଲେମ୍ ହେଉଛି ମୋତେ କଣ୍ଟାକ୍ଟ କରିବେ, ମୋର କଣ୍ଟାକ୍ଟ ନମ୍ବର ଦେଇଛି, ମୁଁ ତାର ସମାଧାନ ବାଟ ଆପଣଙ୍କୁ ଦେଖେଇବି। ଆଉ ଯଦି ମୋ ଭିଡ଼ିଓଟି ଭଲ ଲାଗୁଛି, ମୋ ଭିଡ଼ିଓକୁ ଲାଇକ୍ କରିବେ, ଚ୍ୟାନେଲକୁ ସବସ୍କ୍ରାଇବ୍ କରିବା ପାଇଁ କେବେ ବି ଭୁଲିବେ ନାହିଁ। ଆଉ ଦେଖନ୍ତୁ, ଯେତେବେଳେ ଆପଣ ଚାହୁଁଛନ୍ତି କି ହଁ ଆପଣଙ୍କ ପାର୍ଟନର ଭିତରେ ଆପଣଙ୍କର ଯେଉଁ ଡେଡିକେସନ୍ ତାଙ୍କ ପ୍ରତି ଥାଏ, ସେ ଡେଡିକେସନ୍ ଏତେ ଯେଉଁଟାକି କେହି ଭୁଲି ହେବ ନାହିଁ। ଆଉ ନିଜକୁ ସଫର କରିକି ନିଜକୁ ଦୁଃଖ କଷ୍ଟ ଯନ୍ତ୍ରଣା ଭିତରେ ରଖିକି ତାଙ୍କ ପ୍ରତି ଯେଉଁ ରେସ୍ପନ୍ସିବିଲିଟି, ଯେଉଁ ଦାୟିତ୍ୱ ଥାଏ, ଆପଣ ସେ ଦାୟିତ୍ୱ ଲିଭାଇବା ପାଇଁ ବହୁତ ପ୍ରଚେଷ୍ଟା କରିଥାନ୍ତି। ଆଉ ଧୀରେ ଧୀରେ ଦେଖିବେ ତାଙ୍କ ସହିତ ଯେତେବେଳେ ଆପଣଙ୍କର କିଛି ନା କିଛି ମାନେ କ'ଣ ହୁଏ, ବହୁତ ରିଲେସନସିପ୍ ଡିପ୍ ହେଇଯାଏ। ଆପଣ ଗୋଟେ ଖୁସି ଖବର ମିଳିବାକୁ ମିଳେ, ଯେଉଁଟାକି ଆପଣ ହୁଏତ ମେ ବି ଯେଉଁ ଖୁସି ଖବରଟା ଆପଣଙ୍କ ଭିତରେ ଗୋଟେ ଆଲୋଡ଼ନ ସୃଷ୍ଟି କରେ। ଆଉ ଧୀରେ ଧୀରେ ଦେଖିବେ, ଆଉ ଆପଣ ଯେତେବେଳେ ସେ ଖୁସି ଖବରଟା ମାନେଟା ଠିକ୍ କି ଭୁଲ ଯେତେବେଳେ ଆପଣ ଚାହାନ୍ତି କି ଟେଷ୍ଟ କରିବାକୁ କି ହଁ ପରୀକ୍ଷା କରିବା ପାଇଁ କିଛି ପାଇବା ପାଇଁ, ଆଉ ଦେଖିଲା ବେଳକୁ ସେଇଟା ଅନସିଓର ହେଇଯାଆନ୍ତି ଯେ ଏଇଟା ଠିକ୍ ନୁହେଁ, ଏଇଟା ଭୁଲ, ଏଇଟା ଠିକ୍, ଏମିତି ସବୁ ହେଇଯାଏ। ଧୀରେ ଧୀରେ ଆପଣ ଆପଣଙ୍କ ପାର୍ଟନରକୁ ନେଇକି ଯେଉଁ ସ୍ୱପ୍ନ ଦେଖିଥାନ୍ତି ସ୍ୱପ୍ନ ଭାଙ୍ଗିଯାଏ। ଆଉ ଯେଉଁ ଲୋକଟି ଆପଣଙ୍କ ଭିତରେ ପଶିଥାଏ, ଆଉ ସେଇ ଲୋକଟି ଫାଇଦା ଉଠାଇବା ପାଇଁ ଆଉ କ'ଣ କରିଥାଏ ନା ସୁଯୋଗ ଖୋଜିଥାଏ। ବଟ୍ କିନ୍ତୁ ନାହିଁ, ଆପଣ ସେଇଆ କରନ୍ତି ନାହିଁ। ଯେହେତୁ ଆପଣ ଭଗବାନଙ୍କୁ ବହୁତ ଭଲ ପାଆନ୍ତି, ଭଗବାନଙ୍କୁ ଚାହାନ୍ତି କି ହଁ ଆପଣ ଦୁଇ ଜଣଙ୍କର ମିଳନ ହେଉ, ଯେହେତୁ ଦୀର୍ଘ ଦିନର ସମ୍ପର୍କ ଆଉ କେବେ ଭାଙ୍ଗି ନଯାଉ। ଆପଣ ଭଗବାନଙ୍କ ନଜରରେ ଦୁଇ ଜଣ ଆପଣ ଭଲ, ଜଣେ ମଣିଷ ଦୁଇ ଜଣ ଭଲ ଭକ୍ତି କରନ୍ତି, ଭଗବାନଙ୍କୁ ବହୁତ ସମ୍ମାନ କରନ୍ତି, ବହୁତ ଆଦର କରନ୍ତି, ବହୁତ ଭଲ ପାଆନ୍ତି। ଏକ୍ଜାକ୍ଟଲି ଆପଣଙ୍କ ପରିବାରରେ ଯେଉଁ ଗୁରୁଜନ ଲୋକ ଥାଆନ୍ତି, ସେ ଗୁରୁଜନ ଲୋକ ବି ଆପଣଙ୍କ ଠାରୁ କିଛି ଭଲ ଜିନିଷ ଆଶା କରନ୍ତି, ଯେଉଁଟାକି ଆପଣ କେବେ ଭାବିପାରିବେ ନାହିଁ ଯେ ଏମିତି ଗୋଟେ ପରିସ୍ଥିତି ଆସୁ, ଯେଉଁଟାକି ଆମ ପିଲା ଦୁଇ ଜଣ କି ଆମ ଏଇ ଦୁଇ ଜଣ କେବେ ଅଲଗା ନ ହୁଅନ୍ତୁ ବୋଲି। ଆଉ ଏତିକି ମୁଁ କହିବି, ଯଦି ବି ଆପଣ ଚାହୁଁଛନ୍ତି ଆପଣଙ୍କ ଭିତରେ ସେମିତି କିଛି ପ୍ରୋବ୍ଲେମ୍ ନ ହେଉ, ଆଉ ଭଗବାନଙ୍କ ପ୍ରତି ଆପଣ
ଗୋଟେ ନିବିଡ଼ତା ସହକାରେ ଆପଣ ମାନେ ତାଙ୍କ ଭଗବାନଙ୍କ ପ୍ରତି ଯେଉଁ ସମର୍ପଣ ଆପଣ ହେଇଛନ୍ତି, ଆପଣ ଥାଆନ୍ତୁ, ଭଗବାନ କେବେ ଅବହେଳା କରିବେ ନାହିଁ। ବାସ୍ ଆପଣଙ୍କ ଯେଉଁ ଆଶା ଅଛି ସେ ଆଶା ପୂରଣ ହେବ। ତାଙ୍କ ମନର କଥା ଆପଣ ବୁଝିବା ପାଇଁ ବହୁତ ଚେଷ୍ଟା କରୁଛନ୍ତି, ସେ କ'ଣ କହିବାକୁ ଚାହୁଁଛନ୍ତି ଆପଣ ବୁଝୁଛନ୍ତି, ବଟ୍ ଆପଣଙ୍କର ଉତ୍ତର କ'ଣ ଅଛି, ତାଙ୍କର ଉତ୍ତର କ'ଣ ଅଛି, ମୁଁ ମୋ ନେକ୍ସଟ ଭିଡ଼ିଓରେ ଆପଣଙ୍କୁ ପୁରା ଡିଟେଲ୍ କହିବି। ଭିଡ଼ିଓଟି ସମାପ୍ତ କଲି, ରହିଲି, ଧନ୍ୟବାଦ, ନମସ୍କାର।